ཤར་ཤར་ཤར་ཅིག་ཕར་ལ། མ་རེ་མ་རེ། ཤར་ཤར་ཤར་ཤར། ཨོ་ད་འགྲིག་ད་འགྲིག་ཨོ་ཨོ་འགྲིག་ཚང་མ་གི་ཚང་མ་ཆེ་ག་ར། ཨ་ནི་འདི་དང་འདི་དགོས་རེད། ལམ་སྒྲོན་གྱི། ལམ་སྒྲོན། ལམ་སྒྲོན། པག་པོ་ཁང་ལ་པག་པོ། གསུམ་ཀ་མཉམ་དུ་ས་རེད། གསུམ་ཀ་མཉམ་དུ་ས་རེད། འདི་རེད་བ། འདི་སྒང་ལ་འདི་འདྲས་སུ་བཞག་དང་། འདི་རྡོ་རྗེ་དེ་ཕར་ལ་བསྟན། ས་ལོ་དང་། འདི་ཕར་ལ་བསྟན། ཡག་པོ་ཅིག་མ་མནན་དང་མནན་དང་། མན་ཚར། ཨ་ཙི་འགྲིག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 ་ཨོ་ཡ། ཨ་ད་འགྲིག་ཡ། ཨ་ཙི་རང་། པག་པོ་ཁྱོང་བ་པག་པོ། ཨ་སུ་ཡོད་པག་པོ། ཝཱཡ་ཝ་ནི་ཏི་རི་ཙ་ཡོ་པེ་ར་ཨམ་བ་ཏེ་མ་ཧཱ་ཧི་མ་ན་ཡེ་སྭཱ་ཧཱ། ནིའུ་ཛི་18་གཟིགས་མོ་པ་ལྷན་རྒྱས་ཚང་མ་ལ་ཡང་ལན་གཅིག་ནིའུ་ཛི་18་ལ་དྭགས་ཀྱི་ནང་ཁ་སུ་ཞུན་ཀ་ཟུ་ཨ་ཏེ་ནེ་ང་ཏང་ཏ་རིག་གི་14་ཨོ་གསྟ་ལ་ཏེ་ནེ་ང་ཏང་ཧིས་ཧོ་ལི་ནེས་སྐྱབས་མགོན་ཀྭན་ཏིང་ཏེ་ཡ་ང་ཏང་སི་ཏུ་པ་རིན་པོ་ཆེ་ཏེ་ནེ་ང་ཏང་ལ་དྭགས་སུ་ཆིབས་བསྒྱུར་བསྐྱངས་མཛད་དུག་པིན། ཏེ་ནེ་དེ་རིང་ང་ཡང་ལམ་སྒྲོན་སྐུལ་ནེ་ཨིན་ལེ། ལམ་སྒྲོན་སྐུལ་ནེ་ཀ་རུ་ཏེ་ནེ་ང་ཏང་ཏེ་ནེ་ཧིས་ཧོ་ལི་ནེས་སྐྱབས་མགོན་ཀྭན་ཏིང་ཏེ་ཡ་སི་ཏུ་པ་རིན་པོ་ཆེ་ཕྱོགས་སེ་ཏེ་ནེ་དག་ས་ས་ཕྱོགས་ང་ཏང་ལམ་སྒྲོན་དགོན་པའི་ས་ཕྱོགས་ཞུ་བ་མཛད་དེ་ནོག། ཏེ་ནེ་ཏེ་ན་བའི་སྐོར་ལ་ང་ཡང་བོ་ཞལ་ཏ་སལ་ལ་ཞུས་ཏེ་ལམ་སྒྲོན་སོ་སའི་ཊི་ཁྲི་པ་ཀ་ལི་ཀའུ་ཤི་མོ་ལེན་ཏེ་ནེ་རིན་པོ་ཆེ་ལེ་ཏེ་ནེ་དེ་རིང་སྐྱོད་དེ་ཀ་ང་ཏང་དགོན་པའི་ང་ཏང་ཏེ་ནེ་ས་ཕྱོགས་ཞུ་བ་མཛད་དེ་ནོག། ཁ་ས་ནོ་ལེ་ཏེ་ནེ་ང་ཡེ་ཞུ་ཡེ་ཀ་རིན་པོ་ཆེ་ཤེས་རབ་གླིང་ནེ་ཏེ་ནེ་དེ་ཞག་ཏ་རིག་གི་14་ཡ་ཏེ་ནེ་ལེ་ཡ་གདན་སྐོར་ར་མཛད། ཏེ་ཡང་ན་མཉམ་པོ་མཉམ་པོ་ཏེ་ནེ་དེ་རིང་ཡེ་ཡེ་གཟིགས་སེ་ནི་ནོག། ཏེ་ནེ་ལམ་སྒྲོན་མཁྱེན་རབ་གླིང་དགོན་པ་ཞུ་ལེ། ཏེ་ཡི་བོ་ཏེ་ང་ཡེ་ཡང་སྐྱར་ཏེ་ནེ་གཟིགས་ཕྱོགས་མཛད་ཅན་ཏེ་བས་དེ་རིང་ས་ཕྱོགས་མཛད་དར་ཏེ་རིན་པོ་ཆེ་སྐུ་མདུན་ནི་ཀ་ཕེབས་སེ་ནོག་ཀ་ས་ཞུ། དེ་རིང་ཡང་ན་ང་ཏང་ས་ཕྱོགས་ནང་མཉམ་པོ་ཡང་ཅི་ཅི་རིགས་གྲ་སྒྲིག་དགོས་ཏེ་ནོག་ལེ་ལམ་སྒྲོན་ནང་། ཀ་ས་ནོ་ལེ་དེ་རིང་ཡི་ཏང་ཡི་བོ་ན་མཉམ་པོ་ཏེ་ནེ་ང་ཡེ་ཇིམ་མེ་ཏེ་ནེ་སེན་ཊར་ཞིག་ག་ཀ་ཡོད་ལེ། ཏེ་བོ་ན་མཉམ་པོ་ཌན་སི་སེན་ཊར་ཞིག་ཡ་ཞུ། ཏེ་བ་ཏེ་ནེ་སྒོ་ཕྱེ་རྟེན་འབྲེལ་ཏེ་ནེ་རིན་པོ་ཆེ་ཕྱག་ནེ་མཛད་ཅན་ཡ་ལེ། ཏེ་བོ་སྟིང་ནེ་ཏེ་ནེ་ང་ཡེ་ཧོལ་ལི་ནང་སྐལ་ར་བ་ཀུ་ལ་རིན་པོ་ཆེ་ཧོལ་ལི་ནང་ཏེ་ནེ་ཏེ་རུ་ཏེ་ནེ་ཕྲུ་གུ་ལ་བཀའ་སློབ་ཅིག་སལ་ཅན་ལེ་སི་ལ་ནིང་ངི་སྐོར་ལ་ལེ། ཏེ་ནེ་ཏེ་ནང་ཏེ་ནེ་ཕྲུ་གུ་ནེ་ཀོ་ཤན་ཨན་སར་ཅིག་ཡང་རིན་པོ་ཆེ་མཛད་ཅན་ནོག་ཞུ། ཀ་ས་ཞུ། ཏེ་ནེ་ང་ཏང་ཡི་དག་ས་དགོན་པའི་ང་ཏང་ས་ཕྱོགས་མཛད་དེ་ནོག། ཏེ་ནེ་འགོ་འཛུགས་པོ་ནམ་ཞིག་ནེ་སྐྱོད་ཅན་ཀོ་ཤེས་དགོས་ཅན། ཡི་བོ་དགོན་པ་ཁོ་རང་ནོ། འོ་ལེ། དགོན་པ་མ་ནེ་འགོ་འཛུགས་སོང་སྟེ་ད་ལོ་30་སོང་ཡིག་ཙོགས་ཤིག་ཆ་ནང་ལ་ཡོད་ཡ་ལེ། ཏེ་བོ་ཙ་པིག་ཉིན་ཏེ་སོང་སྟེ་འདུག་ཞུ། ཏེ་བས་ཏེ་ནེ་ཡང་ང་ཞེ་གོ་མ་ནེ་གསར་བཞེངས་མཛད་ཅེས་སེ་ང་ཞེ་བརྩོན་འགྲུས་སིན་ཞུ་ལེ། ཐུགས་རྗེ་ཆེ། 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 ཏེ་ནེ་ཀ་ལེ་ཏེ་ནེ་ལམ་སྒྲོན་ང་ཏང་སོ་སའི་ཊི་ཁྲི་པ་བཞུགས་སྟེ་ཏེ་ཀ་ལེ་ཟག་ས་ང་ཏང་ཏེ་ནེ་ཧིས་ཧོ་ལི་ནེས་སྐྱབས་མགོན་ཀྭན་ཏིང་ཏེ་ཡ་སི་ཏུ་པ་རིན་པོ་ཆེ་ང་ཏང་ཏེ་ནེ་དེ་རིང་ལམ་སྒྲོན་ལ་སྐྱོད་ཅེས་སི་དམིགས་གཞིའི་ནང་འབྲེལ་ཏེ་ཀ་ལེ་ཞིབ་ཚན་ལ་མོལ་ལ་མཛད། ཏེ་ནེ་དག་ས་གཟིགས་སེ་ནི་ནོག། ཏེ་ནེ་རིན་པོ་ཆེ་ལེ་ཏེ་ནེ་དག་ས་རིན་པོ་ཆེ་ལེ་ཨི་སྟིང་ནེ་ཏེ་ནེ་སློབ་ཕྲུག་མཉམ་པོ་ང་ཏང་ཏེ་ནེ་ལམ་སྒྲོན་སྐུལ་ལི་སློབ་ཕྲུག་མཉམ་པོ་ང་ཏང་ཏེ་ནེ་ Mental, physical health be perfect. Thank you. Okay. Okay. I take care of your face. This is the fitness center. Here we are giving. This is the dance center. This is the fitness center. It was sponsored by one. This is stretching section. Stretching section. Yeah, stretching and warm-up section. One session, two session, three session, four session. Okay, okay. This is the treadmill. Yes. Yeah, yeah, yes. Yes. कितना तक करता है? कितना तक करता है? Student monitor करता है। मैं तो सिर्फ आइडिया दे सकता हूँ। मेरा Lamdon Fitness and Dance Center. ནོ་ལེ་ཏེ་ནེ་དག་ས་རིན་པོ་ཆེ་ལེ་ཏེ་ནེ་ལམ་ཌོན་ཕིཊ་ནེས་ཨེན་ཌ་ཌཱནས་སེན་ཊར་དག་ས་འགོ་ཚུགས་སེན་ཊར་མཛད་དོ་ནོག་ཀའུ་ཤི་མོ་ལེ་ཏེ། ཏེ་ནེ་དེ་རིང་ང་ཚང་མ་ཚང་མ་ལ་ཏེ་ང་ཡ་ཨི་ཌཱནས་ཕིཊ་ནེས་ན་ཏེ་ནེ་ཌཱནས་སེན་ཊར་ཕེས་ཚང་མ་ཚང་མ་སྐྱིད་པོ་རག་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ང་ཡ་ཕྲུ་གུ་ཚང་མ་ཐུགས་རྒྱུས་ནོག། ང་ཏང་ཚང་མ་ཐུགས་རྒྱུས་ནོག་གི་ང་ཏང་སློབ་སྦྱོང་ཐོག་མན་པ་ཏེ་ནེ་ང་ཏང་ཁམས་བདེ་ཐོག་ཁེ་ཏེ་ན་ཚང་མས་མ་ནང་ལྟ་ཟ་དགོས་ཤེས་ཁག་ཆེ་ནོག་ལ་ལེ། ཏེ་ན་མཉམ་པོ་ཏེ་ནེ་ང་ཏང་སིལ་ཅི་གཅིག་པོ་མན་པ་ཏེ་ནེ་ང་ཏང་ཨིན་ན་ཁམས་བདེ་ཐོག་ན་ཏེ་པུ་ར་ང་ཏང་མ་ནང་ལྟ་ཐང་ཆེ་ལ་ལེ། ཏེ་ནེ་དེ་རིང་ང་ཡ་སྐུལ་ཇ་ཨི་ཙོག་པོ་ཁེ་ཏེ་ན་ཕེས་ཏེ་ཨི་ཙོག་པོ་ཕེས་ཏེ་ཏེ་ནེ་ང་ཚང་མ་ཁེ་ཏེ་ན་མ་ཐུག་པོ་རག་ལ་ལེ། ཏེ་ནེ་མཉམ་པོ་ཁེ་ཏེ་ན་ཏེ་ནེ་ངས་ཚང་མ་ཨི་ཞུ་བ་ཨིན་གི་ཏེ་ནེ་ང་ཏང་ཚང་མ་ཁེ་ཏེ་ན་ཏེ་ནེ་ཨིན་ཏེ་ཀོ་ཡོངས་ཏེ་ཏེ་ནེ་ང་ཏང་ཚང་མས་ཁ་བདེ་དྲང་པོ་བུར་ཆ་ལ་ལེ། ཏེ་ནེ་ཨི་ཁེ་ཏེ་ན་ཏེ་ཨིན་ན་ཨ་ཏོག་མན་པ་ཏེ་ནེ་ང་ཏང་ཕི་ལོག་ཁེ་ཏེ་ན་ཕི་ལོག་ང་ཏང་ཨི་སྐུལ་ཙ་ཕི་ལོག་མང་པོ་ཕེས་ཏེ་ཀྱག། ཏེ་ནེ་ཏེ་ནང་ཁེ་ཏེ་ན་ང་ཏང་ཕི་རི་བཏང་སྟེ་ཏེ་ནེ་ཏེ་ཙོགས་ཆ་དགོས་སོང་ལ་ལེ། ཏེ་ནེ་ཨི་ཁེ་ཏེ་ན་ང་མ་ཕེ་སི་ལི་ཊི་དག་ས་ང་ཨིན་ན་ཙོགས་ཡང་ཨིན་ན་ཙོགས་ཇིམ་ཆན་ཆུན་ཟམ་པ་ན་ཏེ་ཚང་མ་ན་ཆེ་ད་ལེ། ཏེ་ནེ་ཏེ་ནང་ཁེ་ཏེ་ན་ང་ཨི་ཙམ་དྲན་དྲ་ཕེ་སི་ལི་ཊི་མ་མཐོང་། ཏེ་ནེ་ཏེ་ནང་ཁེ་ཏེ་ན་ཕི་བཏང་བ་སོང་ནོག། ཏེ་ན་ཙོགས་ཏེ་ནེ་ང་ཨི་སྐུལ་ཇ་ཨི་ཙོགས་ཤིག་ཕེས་ཏེ་ཏེ་ནེ་ང་ཡ་མ་སྐྱིད་པོ་ཚོར་རག་ལེ་ཨ་ན། ཐུགས་རྗེ་ཆེ། ཐུགས་རྗེ་ཆེ་ནོ་ལེ། ཏེ་ནེ་ནོ་ལེ་དག་ས་ཀ་ཟོ་མོལ་ལ་ཟ་སེ་ང་ཏང་ཏེ་ནེ་ཁམས་བདེ་ང་ཏང་དྲང་པོ་བོར་ཅེས་ཙམ་ཞིག་ཁག་ཅན་ཨིན། ཏེ་ནེ་དག་ས་ཏེ་ནེ་རིན་པོ་ཆེ་ལེ་ཏེ་ནེ་དག་ས་ལམ་ཌོན་ང་ཏང་ཕིཊ་ནེས་ཨེན་ཌ་ཌཱནས་སེན་ཊར་ཏེ་ནེ་དག་ས་འགོ་ཚུགས་སེན་ཊར་མཛད་དེ་ནོག། ཏེ་ནེ་ཨི་སྟིང་ནེ་ཏེ་ནེ་རིན་པོ་ཆེ་ལེ་ཏེ་ནེ་དག་ས་སློབ་ཕྲུག་ཀུན་མཉམ་པོ་ཏེ་ནེ་ང་ཏང་ཞལ་ཏ་སལ་ལ་ཨ་ཀ་ཏེ་ནེ་ང་ཏང་སི་ལ་ནི་བཀའ་སློབ་ཆུང་ཆུང་སྐྱོབ་ཅེས་ནོག་ཏེ་ནེ། I know about Lamdon School 1975. That time I was 22 years old. I came to Ladakh. I saw the Lamdon in a very small place, maybe 12, 15 students. And now, look what happened. I think the original aspiration and inspiration of everyone who founded it They really thought big. How can I say that is, of course, proof is here, but before that, the name Lamdon, Lamdon. Lam means path. Don means light. No light, how are you going to walk on the path? Path can be so many. Forward path, backward path, but light only shines one way, forward. So, this original title or name or whatever you call it is very auspicious. It became Lamdon indeed. So, whoever first thought about the name, I congratulate you first. This is very important, you know, because everybody have a name, and we become somehow outcome of that name, and we should uphold our name and cherish and should have dignity attached to it. So, I'm very happy. Now, you want me to talk about future guidance about this wonderful school. That's what Madam just mentioned. I will do that, but it is there. It is there. Up to now, from nothing, you came here and became this. That means everything went well. So, if you continue, then it will go well. And what I have just learned now, the Lamdon have several branches or affiliates, whatever you call it. There will be many. And you are talking about 1,800, 900 students here and 3,000 something students everywhere. It is going to be 10 times of that everywhere. Definitely. ཏེ་ནེ་དག་ས་རིན་པོ་ཆེ་ལེ་ཏེ་ནེ་དེ་རིང་སི་ཊུ་ཌེནཊ་ཉམ་པོ་ང་དང་ལམ་ཌོན་སི་ཀུལ་ལི་སི་ཊུ་ཌེནཊ་ཉམ་པོ་ང་དང་ཏེ་ནེ་ཊོག་སེ་ཤན་ཅིག་ང་དང་སི་ལ་ནི་ག་དག་ས་ས་ཏེ་ནོག། ཏེ་ནེ་ཏེ་ན་བའི་སྐོར་ལ་ང་ཡིན་པོ་ཞལ་ཏ་སལ་ལ་ཞུས་ཏེ་ལམ་ཌོན་སི་ཀུལ་ལི་པྲིན་སི་པལ་མེམ་ལ་ཐུགས་རྗེ་ཆེ། ང་ཡིན་པོ་ཞལ་ཏ་སལ་ཏེ་ཀོག་ཤི་མོ་མེམ་ལ་ཏེ་ནེ་དེ་རིང་རིན་པོ་ཆེ་ལེ་ཏེ་ནེ་ལམ་ཌོན་སི་ཀུལ་ལ་སྐྱོད་དེ་ནོག། ཐུགས་རྗེ་ཆེ། ནིའུས་18 ལ་གོ་མ་ད་སྐང་སྟེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་ཀ་ཟུག་དག་ས་ཉེ་རང་མོལ་ཁན་ནང་བཞིན་ཏེ་ནེ་12th སྐྱབས་མགོན་ཏཱའི་སི་ཏུ་རིན་པོ་ཆེ་ལེ་དེ་རིང་ལམ་ཌོན་ལ་ཏེ་ནེ་ཆིབས་བསྒྱུར་སྐང་སྟེ་ཡོད། ཏེ་ནེ་དེ་རིང་ཏེ་ནེ་ཁོང་ངི་སི་ཀུལ་ལ་ཅབ་ཕེབས་ཏེ་ནང་ཏེ་ནེ་ང་ཞའི་ལམ་ཌོན་ནི་དགོན་པ་ཞིག་གི་སོ་མ་བཞེངས་ཅེས་སི་ཏེ་ནེ་དམག་དོན་བོར་ར་མཛད་དེ་ཡིན། ཏེ་སྟིང་ནེ་ལམ་ཌོན་སི་ཀུལ་ལི་ནང་ང་ཏེ་ནེ་སི་པོན་སར་ཐུགས་རྗེ་ཅན་གུན་ནི་སྐུ་དྲིན་ལ་ཏེ་ནེ་ཕིཊ་ནེས་སེན་ཊར་ནང་ཏེ་ནེ་ཌཱན་སི་ཨེ་ཀ་ཌེ་མི་ཞིག་ང་ཡ་གྲུབ་སྟེ་ཡོད། ཏེ་སེན་ཊར་གུན་ལའང་ཏེ་ནེ་རིན་པོ་ཆེ་སྐུ་མདུན་ནེ་ཏེ་ནེ་ཨི་ནོ་གུ་རེ་ཤན་ཕྱག་བཟང་པོ་ནེ་མཛད། སྐྱོད་པ་སང་ཏེ་ནེ་ང་ཞ་ལམ་ཌོན་ཕེ་མི་ལི་ཕི་ཡ་མ་དགའ་མོའི་སྤེ་ར་ཐད་པའི་སྤེ་ར་སྐྱོད། ཏེ་ནེ་དག་ས་ཏེ་ནེ་ཏཱའི་སི་ཏུ་རིན་པོ་ཆེ་སྐུ་མདུན་ནེ་ཏེ་ནེ་སློབ་ཕྲུག་གུན་ལ་སི་ལར་ནིང་ག་བེས་མཛད་དེ་ཏེ་ནེ་གསུང་བཤད་སལ་ལིན་བཏང་ཡོད། ཀ་ཟུག་ང་ཚང་མ་ཐུགས་རྒྱུས་ཟེར་ནོག། སི་ལར་ནིང་བོ་ཞུ་ན་ social, emotional and ethical learning ཀ་བོ་ His Holiness the 14th Dalai Lama འགོ་ཚུགས་མཛད་དེ་ནོག། ཏེ་ནེ་ང་ཚང་མ་མཁྱེན་མཁྱེན་པ་ཡིན་ནོག། དང་ཏེ་ནེ་ 21st century ནང་དང་དེ་ནི་ཕྲུ་གུ་ལ་ཙམ་ཞིག་སི་ཊྲེས་ཙམ་ཞིག་ཊེན་ཤན་ཙམ་ཞིག་ཀོམ་པི་ཊི་ཤན་འདུག། དེ་ཚང་མ་ཀ་ཟུག་གི་མི་ཚེ་ནང་དེ་ནི་སྨས་མེད་བཅོས་ཏེ་རང་མི་ཚེ་བོ་བདེ་མོ་ཞིག་ཞི་བ་ཞིག་ཧེ་པི་ནེས་ནང་མཉམ་པོ་སྐྱོད་ཅེས་སི་ཕི་ཡ་དེ་ནི་རིན་པོ་ཆེ་སྐུ་མདུན་ནས་དག་ས་དེ་ནི་བཀའ་སློབ་སྐྱང་བཏང་ཡོད། དེ་ནི་ངའི་རེ་བ་ཅོ་ཨིན་ལམ་སྒྲོན་སློབ་གྲྭ་ཁང་སློབ་ཕྲུག་ཀུན་མ་ཚད་པའི་དེ་ནི་དགེ་རྒན་ཀུན་ལ་ང་ཞའི་ཡོད་ཚང་སྔ་ལ་ཞག་གསུམ་བཞི་གི་དེ་ནི་ཊྲེ་ནིང་ཕུལ་ཏེ་ཨིན། ད་ལྟོ་སྐྱོད་པ་སང་ད་སྔན་མ་དེ་ནི་སྟག་པའི་ཀ་ཧིས་ཧོ་ལི་ནེས་དེ་ནི་ཨི་གསུང་ཟབ་མོ་ཀུན་སལ་ཁན་པའི་ཀ་ནི་ངའི་རེ་བ་ཅོ་ཨིན། ཡོང་ཅེས་ཤེས་ནི་དུས་སི་ནང་དེ་ནི་ལམ་སྒྲོན་སློབ་གྲྭ་ཁང་ནང་སིལ་ཁན་ནི་སློབ་ཕྲུག་ནང་དགེ་རྒན་ཚང་མ་མ་སྐྱིད་པོ་བདེ་མོ་ཞི་བདེ་ཅན་ཅིག་མི་ཚེ་སྤོ་ཅེས་སི་ནང་དེ་ནི་ལག་ལེན་མཛད་ཟེར་ཏེ་ངས་ཞུ་བ་ཕུལ་ཨིན། ཡང་རེ་བ་དེ་བོ་ཅོ་ཨིན་ཁོང་ངི་བསླབ་བྱ་གུན་ནི་ཀ་དེ་ནི་ང་དང་ཚང་མས་ཐེངས་དག་པ་ན་ལག་ལེན་མཛད་ཅེས་སི་ངས་གསོལ་བ་སྨོན་ལམ་ནང་མཉམ་པོ་དེ་ནིའུས་18ལ་ཡང་ཐུགས་རྗེ་ཆེ་ཞུ། ཐུགས་རྗེ་ཆེ། ཐུགས་རྗེ་ཆེ་མེམ་ལེ། དེ་ནི་དག་ས་མེམ་ལེ་ཞིབ་གསལ་ལ་མོལ་ལ་མཛད་དེ་ནི་དེ་རིང་རིན་པོ་ཆེ་སྐུ་མདུན་དེ་ནི་ལམ་སྒྲོན་སྐུལ་ལ་ཕེབས་ཏེ་ནང་ང་ཀ་ཟུག་དེ་རིང་རིན་མཛད་དེ་ནི་མཉམ་པོ་མཉམ་པོ་ང་དང་སློབ་ཕྲུག་ཀུན་མཉམ་པོ་དེ་ནི་སིལ་ལར་ནིང་ནང་རི་ལེ་ཊེཌ་ང་དང་དེ་ནི་ཌིས་ཀ་ཤན་ནང་ང་དང་དེ་ནི་ཊོག་སེ་ཤན་ཅིག་ཡང་དེ་ནི་མཛད་དེ་ནོག། ཀེམ་ར་མེན་ཚོ་རིན་པོ་ཆེ་དང་མཉམ་པོ་ང་ཅིག་མི་ནིས་ད་ཁེ་ལེ་ནི།